ເລື່ອງຜູ້ໃຫຍ່ບ້ານຟິນແລນຫັ້ນນີ້ ເປັນຄືຈັ່ງວ່າໄວ້ເບິດເລີຍເນາະ. ຄັນມັນຢາກເບິດເວນເບິດກຳຈາກສິ່ງໃດໆ ມັນຕ້ອງກວາດລ້າງຂະຫຍະສິ່ງນັ້ນໃຫ້ກ້ຽງເບິດ. ມັນປະກາດຂາຍບ້ານຂາຍດິນຂາຍມູນຂາຍມັງທີ່ຢູ່ທີ່ເກົ່າຂອງເມຍເກົ່າມັນເບິດແລ້ວຫັ້ນນີ້ ຂາຍແບບຫຼຸດ 50% ແລກແຈກແຖມໄປເລີຍ. ປາດໂທ້ ຕາຍ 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 ລຽບຮ້ອຍ ເບິດເວນເບິດກຳ ດີໃຈກັບມັນເນາະ. ອີຫ່ານັ້ນກັນ ອີແມ່ຫອຍເນົ່າຫັ້ນກັບຕິດຜູ້ບ່າວໄປເລື້ອຍ. ບັກຫ່ານັ້ນຄືຊິຂອງໃຫຍ່ໄປໂຕຫ່າຄວາຍນີ້. ໂອ້ ຄັນອີນີ້ເປັນບ້າເປັນຫຼົວໄປນະ ຜົວຟ້ອງເອົາລູກມາລ້ຽງເອງໄດ້ນະ. ປາດ ຄືຊິເນົ່າບໍ່ມີຊີ້ນດີເລີຍ. ດຽວນີ້ໜ້າກະບ້ຽວເດ້ນີ້ ເປັນໄປເບິດ ມີແຕ່ຫອຍເນົ່າໜ້າບ້ຽວ. ໂອ້ຍ ຊ່າງເປັນ ເປັນຫຍັງບໍ່ປັບບໍ່ປຸງບໍ່ແກ້ໄຂ ຊົ່ວໄດ້ນັກໜາ ຊົ່ວໄປຕິກໆເນາະ ຄົນເຮົາເນາະ ເປັນຫຍັງເປັນຊັ້ນເນາະ ເນາະ. ບໍ່ທັນຊິວ່າ ຮູ້ດີຮູ້ຊົ່ວຮູ້ເບິດ ແຕ່ບໍ່ຮູ້ໂຕ ແປກປະຫຼາດ. ວ່າໄປເລື່ອງຊາວບ້ານພໍໄດ້ຫົວ ກຳເຂົາບໍ່ແມ່ນກຳເຮົາ ວ່າໄປເປັນບົດຮຽນຊື່ໆເນາະ. ມັນກະແບບນີ້ແຫຼະ ສັງຄົມມີທຸກຮູບແບບເນາະ.